ମାନେ ଏଟା ଭିଉ ମୁଇଁ ଦେଖା ଦେମା ତୋରାକେ, ଏଟା ପାହାଡ଼କେର ଭିଉ, ମସ୍ତ ପାହାଡ଼ ଦେଖାଏ, ଭିଉଟା ଦେଖାଇକେ, ତାପରେ ଆରେକଟା ନଦୀକେର ଭିଉ ମୁଇଁ ତୋରାକେ ଦେଖା ଦେମା ନେ ଭିଡ଼ିଓ ମାନେ। ତ ଭିଡ଼ିଓଟାକେ ଲାଷ୍ଟ ଯାଏ ୱାଚ୍ କରା। ଫ୍ରେଣ୍ଡସ୍, ଜୟ ଶ୍ରୀ ଜଗନ୍ନାଥ। Welcome to back my new vlog. ଆରେକଟା ନতুନ ବ୍ଲଗ ଭିଡ଼ିଓ ଅଞ୍ଚଳକେ ସ୍ୱାଗତ ଜାନାନ। କେନେ ନାଇଁ ସବୁ ଲୋକ, ଆଶା କରୁଁ ସବୁ ଲୋକ ଭଲରେ ଥାକବେ। ତ ମୁଁ ଭଲ ମାନେ। ତ ଢେର ଦିନ ପରେ ଏକଟା ନতুନ ବ୍ଲଗ ଭିଡ଼ିଓ ତୋର ପାସକେ ଲେକୁନ ଆଉଲା ହଁ। ତ ଦେଖା, ମୁଇଁ କହେଲାନ କି ଚେନ୍ନାଇ ମାନେ ଏଖନ ଅଲରେଡ଼ି। ତ ମୁଇଁ ଯେତକୁନ ଆଉଲଙ୍ଗ ନ हमर ଓଡ଼ିଶା ଲେକ୍ ଚେନ୍ନାଇକେ, ତ ଯେତକୁନ ବିଲମ୍ବ କରେ ହେଲଙ୍ଗ, ଟ୍ରେନ୍ ମାନ ଯାତ୍ରା କରେ ହେଲଙ୍ଗ, ତ ଉତକୁନ ଏକଟା ଭିଡ଼ିଓ ଉଠାଲା ହଁ। ବଟ୍ ଦେଖା, ଆକ୍ଚୁଆଲି ମେନ୍ କଥା ହଲେ ଟ୍ରେନ୍ ମାନ ଭିଡ଼ିଓ ବନାଇକରି ଏଲାଉ ନି ରହି, ତ କିନା ଏକ୍ସପ୍ରେସ୍ ମାନ ଆଉଲି ନ, ଓଲା ଟ୍ରେନ୍ ମାନ ଭିଡ଼ିଓ ବନାଇକରି ଏଲାଉ ନି ରହି, ଓଲା ଭିଡ଼ିଓ ବନାଇ ନି ପାରଲଙ୍ଗ। ବଟ୍ ତବୁ ମୁଇଁ ଏକଟା ଭିଉ ତୋରାକେ ମୁଇଁ ଦେଖା ଦେବାନ, हमर ଓଡ଼ିଶା ହେକେ ଭିଉଟା। ତ ଯେତକୁନ ଚେନ୍ନାଇ ଆଉଲଙ୍ଗ, ଓଡ଼ିଶା ଲେକ୍ ଚେନ୍ନାଇକେ ଆଉଲଙ୍ଗ, ତ ଓ ରାସ୍ତା ମାନେ ଏକଟା ଭିଉ ମୁଇଁ ଦେଖା ଦେବାନ ତୋରାକେ। ଏକଟା ପାହାଡ଼କେର ଭିଉ, ମସ୍ତ ପାହାଡ଼ ଦେଖାଏ, ଭିଉଟା ଦେଖାଇକେ, ତାପରେ ଆରେକଟା ନଦୀକେର ଭିଉ ମୁଇଁ ତୋରାକେ ଦେଖା ଦେବାନ ଭିଡ଼ିଓ ମାନ। ତ ଭିଡ଼ିଓଟାକେ ଲାଷ୍ଟ ଯାଏ ୱାଚ୍ କରା, ଟୋଟାଲି ମିସ୍ ନା କରବେ। ଭିଡ଼ିଓଟା ବେଜେ ଇଣ୍ଟରେଷ୍ଟିଂ ଅତି, ବେଜେ ଦମଦାର ହେଲା ଜାତି ଆଜୁକର ବ୍ଲଗଟା। ତ ଟୋଟାଲି ମିସ୍ ନା କରବେ, ସ୍କିପ୍ ନା କରବେ। ତ ଚଲୋ ଭିଡ଼ିଓଟାକେ ଦେଖା, ତାପରେ ଏନ୍ଜୟ କରା, ତାପରେ ଆର୍ କିଛି କଥା କମ୍। ତ ଭିଡ଼ିଓଟାକେ ଫାର୍ଷ୍ଟ ଦେଖା, ଆର୍ କେନ୍ତା ଲାଗଲି କେନ୍ ତ ନିହାତି କମେଣ୍ଟ ମାଧ୍ୟମରେ ଜାନାବେ। ତ ଆର୍ ଆରେକଟା କଥା ଦେଖା, ଏଖନୁ ପର୍ଯ୍ୟନ୍ତ ଯାକରା ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କଲେ, ତ ଦୟାକରି ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେ। ଏସନି ନতুନ ନতুନ ବ୍ଲଗ୍ ଭିଡ଼ିଓ ଦେଖେ ଲାଗି, ଆମର ଠରୁଆ, ବିନ୍ଧାଣି, ମୁଣ୍ଡା ଲୋହାର, କୋହ ଲୋହାର ଭାଷା ମାନ ନতুନ ନতুନ ବ୍ଲଗ୍ ଭିଡ଼ିଓ ଦେଖେ ଲାଗି ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖା ତମେ। ଆର ବେଜେ ଇଣ୍ଟରେଷ୍ଟିଂ ଇଣ୍ଟରେଷ୍ଟିଂ ବ୍ଲଗ୍ ଭିଡ଼ିଓ ଆଗକୁ ଆବାଲା ଜାତି, ତ ଆରଟୁକୁ ବେଟର୍, ଆରଟୁକୁ କ୍ୱାଲିଟି କଣ୍ଟେଣ୍ଟ ଲେକୁନ ଆମେ। ତ ଏଖନୁ ପର୍ଯ୍ୟନ୍ତ ଯାକରା ସବସ୍କ୍ରାଇବ୍ ନି କଲା, ତ ଦୟାକରି ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦା। ତ ଫାର୍ଷ୍ଟ ଭିଡ଼ିଓକେ ଦେଖା, ତାପରେ ମକେ ତ ଦେଖଲେ ହେ ଭିଡ଼ିଓଟା କେତିକ୍ ସୁନ୍ଦର ଲାଗେ କେ। ମୋକେ ବିଶ୍ୱାସ ନି ଆଏ ମାନେ ଇଟା ଓଡ଼ିଶା ମାନ, ଆମର ଓଡ଼ିଶା ମାନ ଇ ଭିଉଟା ଏ ବୋଲି। ତ ଯାକରା ଯାକରା ଜାନଲା ଇ ଲୋକେସନଟାକେ, ତ ଆଉଲା ହି ବୁଲେଲା, ତ ନିହାତି କମେଣ୍ଟ କରବେ ତମନ୍ କି ମୁହୁଁ ଜାନେଲା ଚାହମ୍ କି ଆମର ଓଡ଼ିଶା ଲେକ୍ କେତିକ୍ ଲୋକ ଆଉଲା, ତ ଆମର କାଷ୍ଟ କେର୍ ଲୋକ ଇ ଜାଗାଟାକେ ବୁଲେଲା, ଲୋକେସନଟାକେ ବୁଲେଲା, ତ ନିହାତି କମେଣ୍ଟ କରବେ ତମନ୍। ଆରୁ ଆଗୁକେ ଭଲ ଭଲ କଣ୍ଟେଣ୍ଟ ଲେକୁନ ଆମେ ଭିଡ଼ିଓ, ଏହି ୟୁଟ୍ୟୁବ୍ ଚ୍ୟାନେଲ୍କେ ଗ୍ରୋ କରେଲା ତ ଭଲ ଭଲ କଣ୍ଟେଣ୍ଟ ଲେକୁନ। ତ ମୁଇଁ ଏଟା ଚେଷ୍ଟା ଚଲାନା କି ହମର ଆଦିବାସୀ ବିନ୍ଧାଣି ଲୋହାର ବା ଯେନ୍ଟା କହ ଠରୁଆ, ବିନ୍ଧାଣି, ମୁଣ୍ଡା ଲୋହାର ଆର୍ କୋହ ଲୋହାର, ତ କଲଚର୍କେ ଟୁକୁ ଡେଭଲପମେଣ୍ଟ କରେ, ଲାଙ୍ଗୁଏଜ୍କେ ଟୁକୁ ଉପରକେ ଉଠାଲା ଚେଷ୍ଟା କରହଁ। ବଟ୍ ତୋହର ସପୋର୍ଟ ଦରକାର, ନିହାତି ସପୋର୍ଟ ଆର୍ ତୋର ଭଲ ପାଇବା ନିହାତି ଆବଶ୍ୟକ ଆଏ କି ମୋକେ, ତ ନିହାତି ଟୁକୁ ସପୋର୍ଟ କରା। ଦେଖା, ଏକଟା ଜିନିଷ ଦେଖା, ଏକଲା ମାନ କିଛି କାମ ନି ହଇକେ, ବଟ୍ ସବୁ ଲୋକର ଯଦି ସପୋର୍ଟ ହତିକ୍ ନ, ସବୁ ଲୋକ ଯଦି ସାଥ ଦେବା, ତ ଉ କାମଟା ନିହାତି ସକ୍ସେସ୍ ହତିକେ। ତ ସବୁ ଲୋକକେ ରିକ୍ୱେଷ୍ଟ, ଟୁକୁ ହେଲେଉ, ଏକଟୁକୁ ହେଲେଉ ସପୋର୍ଟ କରା, ଆର୍ ଯେତକୁ ତୋର ସଙ୍ଗ ସାଥୀ ଆତେ, ତ ସବୁ ଲୋକକେ କହା କେନେ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କଲା, ବାସ୍ ଏତକୁଟା ସପୋର୍ଟ କରା। ତ ଦେଖବେ ନେ ଦେଖେ, ଆଜ୍ ଦେଖା ସୋସିଆଲ ମିଡ଼ିଆ ମାନ ସବୁ ଜାତିକେ ବ୍ଲଗ୍ ଭିଡ଼ିଓ ଆବାଇକ୍, ମୁଣ୍ଡାରୀ, ସାନ୍ତାଳୀ, ଓଡ଼ିଆ, ହିନ୍ଦୀ, ତାମିଲ, ତେଲୁଗୁ, ତ ଆରୁ ଇତ୍ୟାଦି ଇତ୍ୟାଦି ଯେତ୍କୁ ଲାଙ୍ଗୁଏଜ୍ ଆଏ, ତ ସବୁ ପ୍ରକାର କେ ଲାଙ୍ଗୁଏଜ୍ ମାନେ ବ୍ଲଗ୍ ଭିଡ଼ିଓ ଆଏ। ଇନଷ୍ଟାଗ୍ରାମ ଖୋଲା କି ଫେସବୁକ୍ ଖୋଲା ବା ୟୁଟ୍ୟୁବ୍ ଖୋଲା, ତୋରା ଦେଖବେ। ବଟ୍ ଆମର୍ ବିନ୍ଧାଣି ଲାଙ୍ଗୁଏଜ୍ ଆର୍ ଲୋହାର ଲାଙ୍ଗୁଏଜ୍ ମାନେ କେଉ ଭିଡ଼ିଓ ନି ବନାତ। ବଟ୍ ଏଟା କିନା ନି ବନାତ ନି କହି ପାରମ୍, ବଟ୍ ଲାଜା ହେତ୍ ବୋଧେ ଅଖରା ଓଲା ଭିଡ଼ିଓ ନି ବନା ପାରେ, ନି ବନା ହେତେ। ତ ଆଧେକ୍ ଲୋକ୍ ଦେଖା